ሰላመትና ተብጽሐኩም፣ ትረይም ወቅሩብ እንደገኩም በርናምጅና ታብዕ ለህሌኩም ሓይሳም መተቅብለ ቴሌቪዝዮን ኤርትርያ፣ እንደትሌኩ ኣኽባር ቀድም ግልኩም እሰልፌ ለዓባይ ኣርእሱም። ፍዲት ሕማም ያብሶ እት ኣቅሊም ምግብ ዕዉት ክም ዐላ ትሸርሐ። መሓደረት ተዋብ ዓሳ ዲብ ከዛናት ተህየበት። ሰሪት ዕጨይ ወሐይዋናት ከደን ልትኬለም። ቅያስ ተስዲር ብሪጣንያ እት ሸቀላት ልትከሬ። መስኩበት ኣፍጋኒስታን እግል ትሕተት ኣሜሪካ ትትላከ። እት ህንድ ነዓር ቀንጻ። ፈርዕ ውዛረት ዓፍየት ኣቅሊም ምግብ እት ዮም 25 ወ26 እት ቃዓት ኣቅሊም ምግብ ለሰርገለ ጌማም፣ እት ወርሕ ዲሴምበር ሰነት 2019 ለትሰርገለት ፊራሮ ፍዲት ድድ ሕማም ያብሶ ዕውትት ክምሰል ዐለት ሸርሐ። ሙዲር ናይላ ፈርዕ ዶክተር ተስፋይ ሰለሙን እተ ኣስመዐ ከሊመት፣ እታ እግል ክልኤ ሳምን ለኣተላሌት ፊራሮ ሐድ 400,000 ሻብ ከደማት ፍዲት ክምሰል ነስአው፣ ወለክድመት ናይላ ፍዲት 99 ምን ምእት ክምሰል ዐለት እንደ ሸርሐ፣ እት ሰነት 2020 ዝያድ መትሐሳር እንደ ተህበዩ ልትሸቀ እቱ ክምሰል ሀላ፣ ወአደቀቦት ፈዓልየት ነዳፈት ድዋር እብ ዓመት መዓያ ለአሳሱ ናይ ሕበር ነዳፈት ህይ ፍንቱይ ክምሰል ትወደሐ። እት ቫይረስ ኮሮና ለህሌት ፈርሀት እበ ከስስ ህዬ ዶክተር ተስፋይ፣ አሰክ ኤርትርያ እግል ኢልእተ እት መከረይ ጥያራት ለለአትሐዘ መራቀበት ትሰርገል ክምሰል ህሌት፣ አካናት ከሌብ ዓፍየትማ ክምሰል ዳላ እንደ ሸርሐ፣ አስክላ ለገአት ትግባእ ዛሂረት ናይለ ቫይረስ ክምሰል ይህሌት አከደ። ውሕደት ራቀቦት HIV እታ ቀደመዩ ተቅሪር እብ ደረጀት አቅሊም ምግብ፣ እት ሰነት 2018 0.55 ለዐለት ዛሂረት ናይለ ቫይረስ፣ እት ሰነት 2019 እት 0.41 ምን ምእት ክምሰል ነቅሰት እንደ ሸርሐ፣ እበ ገብእ ሀላ ትሉሉይ መታብዓት ወማርዒት እት ለትዘከረት ሰነት ምና ሬፍዐት ናይለ ቫይረስ ለትወለደው አጀኒት ኩሎም ክም ነጀው ሐበረ። እት ውዛረት ዓፍየት ሙዲር ዓም ቅስም ክዳማት ሕክምና አሰይድ ብርሃነ ገብረትንሳኤ እተ አስመዐ ከሊመት መድብኢ፣ አድመኖት ዓፍየት መጅተማዕ እግል ውዛረት ዓፍየት ሌጣ ለልተረክ ዳይ ክምሰል ኢኮን፣ አህዳፍ ዐማር ዳይመት ለትትአከድ ህዬ ኩሎም አጅህዘት ሕበር ምን ቀድሞ ክምሰልቱ እንደ ሸርሐ፣ እታ ጌማም ለትዘከራ ነዋቅስ ክምሰል አውለውያቱ እግል ልርሀ ክምሰል ተአከደ። እት አቅሊም ምግብ ምን መርከዝ ዓፍየት አሰክ እስብዳልየት መርጃዕየት ለልትመደድ 39 መአሰሳት ዓፍየት ሀላ። ፈርዕ ውዛረት ርዝቅ በሐር አቅሊም ዐንሰባ እት ተዋብ ዓሳ ዲብ ከዛናት ወአግቡይ ጽብጠቱ ለትከስስ መሓደረት እት ዮም 18 ወ19 ፌብራይር እት ሐልሐል ሀባ። ለአንፋር ማሕበር መጀልበት ዓሳ ለልትረከቦ እቶም 55 ስካን ሐልሐል ወድዋራ እግሎም ለተሄበት መሓደረት፣ እህምየት ተዋብ ዓሳ እት ከዛናት፣ እት አከዶት ደማን ነብራ ለቡ ዶር፣ አዜዶት እተይ ክምሰልሁመ እት ራትዐት እዳረት ርዝቅ ጠቢዐት ወብዕድ አርእስ ለረከዘ ዐለ። መስኡል ለፈርዕ አሰይድ መሓር ሀብተገርጊሽ እተ አስመዐ ከሊመት፣ ከዛናት እምበላ ምን ሐርስ ብቅል፣ ሸትል ወተዋብ ንዋይ እት አፍረዮት ዓሳ ተረት ዛይደት እግል ተሀለ እሉ ጅህድ ገብእ ክምሰል ሀላ እንደ ሐበረ፣ መጅተማዕ እህምየቱ እንደ ፈህማ እግል ልመዱ ወመናበረቱ እግል ለአትሓይሳ ትፋቀደ። መሽተርከት እብ ተረቶም እህምየት ናይለ መሽሩዕ ፈሀማም ሰበት ሀለው፣ እት ሙዴርየቶም ለሀለ ከዛናት እምበል ወራታት ሐርስ ዓሳ ለልትፋረ እቱ አብሳር እግል ልእተ፣ ሰዳይት ፈርዕ ርዝቅ ዓሳ እግል ኢትትፈንተዮም ትፋነው። እተ መናሰበት ማሕበር መጀልበት ዓሳ እግል ልትአሰስ ሕርያን ትሰርገለ። ቀደም እለ እት አቅሊም ዐንሰባ ሙዴርያት ዔላ በርዕድ ወሐመልማሎ ሕድ ለሸብህ መሓደራት ህዩብ ክምሰል ዐላ ልትአመር። እት አቅሊም ዐንሰባ ሙዴርያት ዔላ በርዕድ ወዐተከሌዛን ለሀለያ ደገጊት ደብረሲና ወጎላጉል እብ ዝያድ 3.2 ሚልዮን ናቅፋ መሽሩዕ ማይ ነዲፍ ሰርገለ። እት ዮም 22 ወ23 ፌብራይር እተ ለገብአት መድሐራት ከሊመት ለአስመዐ መስኡል ፈርዕ ማይ አቅሊም ዐንሰባ አሰይድ ዘርአ ወልደትንሳኤ፣ ለእብ ጣቀት ጸሓይ ለሸቀ መሽሩዕ ክልኤ ዔላ ሐፊር፣ ስስ ንቃጥ ተውዝዕ ብንየት፣ ክልኤ ባስከት ወዝያድ 3 ኪሎ ሜትር መትመዳድ ኸጥ ተውዝዕ ለከምከመ ክምሰል ተሐበረ። እት አቅሊም ዐንሰባ ምነ ሀላ 276 ደገጊት አስክላ 206 መትነፈዐት ማይ ጋብአት ክም ሀለያ፣ እተ ለተርፈ ህይ እብ ደረጀት ደረጀት እግል አትመሞቱ ልትከደም ክምሰል ሀላ ለሸርሐ ሰይድ ዘርኤ፣ ምነ ለትሰርገለ መሽሩዕ 51 እብ ከህረበት፣ 42 እብ ጣቀት ጸሓይ፣ 83 እብ ናይ እደ መጨንግዕ ለሸቅያ ክምሰል ተን ወደሐ። እተ ለመጽእ ወክድ ቅሩብ እት 10 ደገጊት ታምም ቀረቦት ማይ ብኔት፣ እት ሰለስ ደገጊት ዐወሊ ሐፊር፣ እት 76 ደገጊት ህዬ እብ እደ ለልትጨንጋዕ እግል ልትበነ ልትከደም ዲቡ ክም ሀላ፣ እተ ሸቅል እት ወግም ለልአተ አሽያእ እንደ አሸራ ሸርሐ። እት ደንጎባ አሰይድ ዘርኤ፣ ሸዐብ ዲበ ክዳማት ለመሽሩዕ ለወድያ ለህለ መሻረከት ሐቆ ለሐመደ፣ ጋብእ ለሀለ ንዛም ቀረቦት ማይ እግል ወክድ ረይም እብ ደማነት ክዳማት እግል ለሀብ ዋጅብ መራዐየት ወዐቂብ እግል ትግበእ ቱ ትፋነ። እት ምዴርየት ገሉጅ ሰሪት ዕጨይ ወሐይዋናት ከደን እግል ልትከረዕ፣ ክምሰልሁመ እብ ትሉሉይ ለትረአ ለሀላ ነድ ድባዕ እግል ራቀቦት ዶር መጅተማዕ እግል ሊዚድ መትፋቀዲ ትቀደመ። መስኡል ውሕደት ዐማር እቅትሳድ እታ ምዴርየት አሰይድ ዳንኤል ዘወልዳይ፣ ለሙዴርየት ዋስዕ ወውጡይ ቀተሪት ወድባዕ ሰበት መልክ፣ ብዙሕ ንዋይ ወሐይዋናት ከደን ክም ልትረከብ፣ ምናተ እብ ሰበብ ሰሪት ዕጨይ ወእብ ትሉሉይ ለልትረአ ነድ ድባዕ አርዛቅ ጠቢዐት መደረት ጀረ እቱ ክምሰል ህሌት አትአመረ። ለበዝሐ ለልትረአ ነድ ወሰሪት ዕጨይ እብ ሰብ ንዋይ ወሐረስቶት ለጀረ ክምሰልቱ ለሐበረ አሰይድ ዳንኤል፣ እት ሰነት 2009 ሐድ 1500 ሄክታር ክምሰል ነዳ፣ እብ ሰበቡ ህዬ እት እዳረት ደዋይሕ አይተርፍ ነፈር ኦሮ መይት ሀላ፣ ዐባይ ዕጨይ ወለትፈናተ ሐይዋናት ከደን ክምሰል ሰርተ ሸርሐ። ኢቃኑንያይ በቲክ ዕጨይ ወመትነዓይ ሐይዋናት ከደን እግል ልትከረዕመ ለትፈናተ ወራታት መራቀበት ምንመ ገብእ፣ አስክ እላ ላኪን ለትትሐዘ ፍገሪት እግል ትትረከብ ምኑ ክምሰል ኢቀድረት እንደ ሐበረ፣ እለ ጋሪት እለ እት ሐይዋናት መደረት ተአጀረ ሰበት ህሌት፣ ስካን መዓወነቶም እግል ለአዚዶ ትላከ። እት ምዴርየት ገሉጅ ሰብ ንዋይ ወሐረስቶት እንደ ኢለቀሱኑ ለለሐድጉ እሳት፣ አስባብ ናይለ እብ ትሉሉይ ለልትረአ ነድ ድባዕ ገብእ ክምሰል ሀላቱ ለልትሸረሕ። አንፋር መአሰሰት ከለሎት ወሰልፈት እት አቅሊም ቅብለት በሐር ቀያሕ ልሰርገል ለሀላ በራምጃት ዐማር እግል ልርአው እተ ወደዋ ዝያረት፣ እት ደረጀት ተሚም ባጽሕ ለሀላ ከዛን ጋሕቴላይ፣ መትሐፍ አቅሊም ወመአሰሰት እንታጅ ፕላስቲክ በጽሐው። ለ260 ለገብኦ አንፋር እት መደት ስድት እሊ ለፈከረ ወፈዓል ለወደ ደሚር፣ እትለ ሐዳስ መርሐለት ሰላም ምስትንክር ክምሰል ከድም ሸክ ክም አለቡ እንደ ሸርሐው፣ መስተቅበል ባርህ ቀደሜነ ሀላ እት ልብሎ ሸርሐው። ኤሬና ለሰአለቶም ቤጽሐት፣ እት ለትፈናተ አድዋራት ለህለው ሸባባት እንደ ትነዘመው፣ ሕድ ለሸብህ ዝያረት ምን ወዱ፣ እት ሀለዮት ናይ ሕበር መፍሁም ለቡ ዶር ቀሊል ሰበት ኢገብእ፣ አጅህዘት ወመመቅርሐት ሽቁል ክፋል በራምጃቶም እግል ሊደው ትፋነ። ሕድ እበ ሸብህ እማት መዲነት ባጽዕ፣ እት ናይ በዲር ሚነት አዱሊስ እንደ በጽሐያ፣ እብ ኤርትርይን ወውላድ ካርጅ ምኤምረት ልሰርገል ለህለ ወራታት ሐፊር አሳር ወእስክላ ርኩብ ለህለ አሳር ረአው። ህተን ለእስክላ ትሰርገለ ካድም እቱ መትዓጃብን እንደ ሸርሐያ፣ አሳር ምስል ህውየት ዕላቀት ዶቅሪ ሰበት ቡ፣ እብ ፍንቱይ ሸባባት እቱ ዝያራት እግል ሊደው ትፋነያ። ሓይሳም መተቅብለትና ሐቆ እላ መትዓደይት አኽባር ካርጅ። ብሪጣንያ ምስል እትሓድ ኤውሮጳ እትፋቅ ሑር ተጃረት ምን ኢትፈርም፣ አስክ ለእትሓድ ለትነድኡ ቅያስ ተስዲር እብ 14 ምን ምእት እግል ለሀጎገ ክምሰል ቀድር ምኤምረት ሐበረው። ለጋሪት እት እቅትሳድ ናይለ ዐድ ናይ ቢልዮናት ዶላራት ከሳር እግል ትሰብብ ክምሰል ቀድርመ ለምኤምረት እብ ተውሳክ ሸርሖ። ብሪጣንያ እትፋቅየት ሑር ተጃረት ወላ ምን ፈርም፣ እት እትሓድ ኤውሮጳ ለትነድኦ ቅያስ ተስዲር እብ 9 ምን ምእት እግል ልንቀስ መቅደረት ክምሰል ህሌት ልትሐበር። እምበል እትፋቅ ተጃረት ምን እትሓድ ኤውሮጳ ፈግረት ምን ገብእመ፣ ግላ ሌጣ እንዴ ገብእ፣ ግላ እትሓድመ እብ ቀሎ ቀሎ ለኢልትረአ ከሳር እቅትሳድ ክምሰል ሳድፍ ወግም ሀላ። እት ዮም 31 ጃንዌሪ ምነ እትሓድ ረስሚ ለፈግረት ብሪጣንያ፣ አስክ ደንጎባ ናይ እለ ሰነት እትፋቅ ተጃረት እግል ትፈርም መርሐለት መትዓደይት ህይብት ሀሌት። ሰብ ህድግ ብሪጣንያ ወእትሓድ ኤውሮጳ እት መአንበት ወርሕ ማርስ ህድግ ተጃረት እግል ለአንቡቶ ክምሰልቱ ልትሸረሕ። እዳረት ርኢስ ዶናልድ ትራምፕ ምስል ሐረከት ጣሊባን እግል ትፈርማ ስትትት ለህሌት እትፋቅየት ሰላም ፈዓልየት እግል ትርከብ፣ ሰብ መዝ ሕኩመት አፍጋኒስታን መዓወነቶም እግል ለአደቅቦ ትላኬት። ለእዳረት እለ ሊካ ትቀድም ለህሌት እት ዮም 29 ፌብራይር ምስለ ሐረከት እትፋቅ ሐዲስ እግል ትፈርም አመት እተ ለህሌት እቱ ወክድ ቱ። ውላድ አፍጋን እብ ዓመት ሰብ መዝ ሕኩመት ናይለ ዐድ ህዬ እብ ፍንቱይ ለስታት እግል ኢልትዐንቀፍ እብ መትሐሳር እግል ልክደሞ አምሪካ ትትፋነ ህሌት። ለቀደምላ ትበጽሐት እትፋቅየት፣ አሜሪካ እት አፍጋኒስታን ፋረቱ ምነ ህሌት ዐሳክራ እግላ ዝያድ 5000 እግል ተአፍግር፣ እብ መጆቡ ህዬ ጣሊባን ህጁማቱ እግል ለአትካርም ለልብል ቱ ለዐለ። ምናታ ለሐሽም ሙሰለሕ ህጁማቱ ምን አተላላ፣ ርኢስ ትራምፕ ለትበጽሐት እትፋቅየት ክም ሸጥብ ልትአመር። ጣሊባን ለለአጀርዩ ህጁማት እግል ለአትካርም ገአ ምን ገብእ፣ እት አፍጋኒስታን ፍሩር ለሀለ ዴሽ አምሪካ እግል ልፍገር እት ልትላኬ ጻንሕ ቱ። ሓይሳም መተቅብለትና አኽባር ዲብላ ታምም ሀላ፣ ምስላ ታርፍ ለሀላ በራምጃትና ነሓድገኩም።